ཚང་མ་ལ་ཇུ་ལེ། གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་གི་ངེས་སྟོན་པ་གཙོས་པའི་དགེ་སློབ་ཡོངས་དང་གཞན་ཡང་དེ་ནས་དྲ་རྒྱའི་ཐོག་ནས་དེ་ནས་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཉིན་གུང་བདེ་ལེགས་ཇུ་ལེ། དེ་ནས་ཉེ་ཞ་ཚང་མ་ལ་ཐུགས་རྒྱུས་ཡོད་འགྲོ། དེ་ནས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་གི་དེ་ནས་བདེ་དོན་ཚོགས་པ་ཕྱོགས་ནས་དེ་ནས་གཟའ་ཉི་མ་རིམ་བཞིན་ལྟ་གྲུབ་བགྲོ་གླེང་དང་གཏམ་བཤད་དེ་གོ་སྒྲིག་ཅིག་ཞུ་ཡོང་སེ་ཡིན་ནོག། དེ་ནས་དེ་རིང་ངེད་ཀྱི་གཏམ་བཤད་གཉིས་ཡོད་པིན། དེ་ནས་གཅིག་པོ་སྔ་མོ་དེ་ནས་དགེ་ཚུལ་ཞིག་གིས་དེ་ནས་སྲིད་པའི་འཁོར་ལོའི་སྐོར་ལ་དེ་ནས་སལ་ཚར་ཏེ་ཡིན་པིན། དེ་ནས་དག་ས་གཉིས་པ་བོ་དེ་ནས་བཙུན་མ་ལེ་དེ་ནས་ཁོང་གི་དེ་ནས་བརྗོད་གཞི་དེ་ནས་ཆོས་བཅོ་དགོས་པའི་རྒྱུ་མཚན་བོ་བ་ལ་ཡང་ན་ཆོས་བཅོ་ཅེས་པོ་ཙམ་ཞིག་ཁག་ཅན་ཡིན་དེའི་སྐོར་ལ་དེ་ནས་ཁོང་གིས་གསུང་བཤད་སལ་ལ་མཛད་ཅེས་ཡིན། དེ་ནས་དང་པོ་ངས་ཁོང་གི་ངོ་སྤྲོད་མདོར་བསྡུས་ཤིག་བཅོ་ན། དེ་ནས་ཁོང་གི་མིང་ལ་དེ་ནས་ཚེ་རིང་སྒྲོལ་དཀར། དེ་ནས་དགོན་པ་ཐུབ་བསྟན་ཆོས་འཁོར་གླིང་། དེ་ནས་ཡུལ་བཅོ་ན་དེ་ནས་ཤ་ར་ནས་བཞུགས་སེ་ཡིན་ནོག། དེ་ནས་ཚང་མ་ལ་ཡིན་ན་ཞུ་བ་ཡིན་ལེ། དེ་ནས་ང་ཞའི་ཀོ་མེན་སེག་ཤན་བརྒྱུད་དེ་དེ་ནས་དྲི་བ་གང་མང་མང་སལ་ལ་མཛད་ཇུ་ལེ། དེ་ནས་ངས་ཁོང་ཞུ་བ་ཕུལ་ལེ། དེ་ནས་ཉེ་རང་གཏམ་བཤད་པོ་འགོ་འཛུགས། གང་གིས་ཐུགས་རྗེས་ཉེར་བཟུང་ནས། ལྟ་བ་ཐམས་ཅད་སྤོང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོའུ་ཏམ་དེ་ལ་ཕྱག་འཚལ་ལོ། ཞེས་མཆོད་པར་བརྗོད་པ་སྔོན་དུ་བཏང་སྟེ། དེ་ནས་དེ་རིང་ངི་ཐད་གཏོང་ན་གསན་གཟིགས་མཛད་མཁན་ཚང་མ་ལ་བཀྲ་ཤིས་བདེ་ལེགས་གྲངས་མེད་དང་ཇུ་ཞུ་ལེ། དེ་ནས་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་སློབ་ཕྲུག་བདེ་དོན་ཚོགས་པའི་གོ་སྒྲིག་ཞིག་ཞུས་ཏེ། དེ་ནས་སྤྱིར་བཏང་ངི་གཟའ་ཉི་མའི་ལྟ་གྲུབ་བགྲོ་གླེང་ཞིག་ཚོགས་ཡིན་ཞིག་བཏང་ཡོང་སྟེ་ནོག། དེ་ནས་དེ་རིང་གཟའ་ཉི་མའི་ལྟ་གྲུབ་བགྲོ་གླེང་ཡིན་ན་ང་ཡང་ཁག་ཞིག་བཟུང་སྟེ་དེ་ནས་དགོས་མེད་ཆོས་བཅོ་དགོས་པའི་སྐོར་ལ་མདོར་བསྡུས་ཤིག་ཞུ་ཅེས་ལ་འབད་བརྩོན་བཅོ་ལེ། སྐྱོད་པ་སང་དེ་ནས་དང་པོ་ཆོས་ཟེར་ན་ཀ་ཟུག་ཞིག་ཞུ་ཟེར་ན་ལེ། དེ་ནས་ཆོས་ཟེར་ན་དེ་ནས་བཅོས་པའམ་དེ་ནས་ཆོས་པའི་དོན་ཞིག་ལ་གོ་དགོས་ས་ནོག། དེ་ཡང་དེ་ནས་ཆོས་ཟེར་མཁན་བོ་དེ་ནས་དོན་ཙམ་མ་འཇུག་ག་ནོག་ཞུ་ན་ལེ། དེ་ནས་དོན་ཚེ་དང་གསུང་རབ་དང་། འབྱུང་འགྱུར་ངེས་དང་ཆོས་ལུགས་ལོ། ཞེས་གསུངས་པ་ནང་བཞིན་ཅིག་དེ་ནས་ང་ཆོས་ནི་ཤེས་བྱ་དང་ལམ་དང་མྱ་ངན་འདས་ལ་སོགས་པ་ཆོས་བཅུ་ལ་འཇུག་པ་ལས། དེ་ནས་ང་རང་ངི་ཆོས་ཞེས་པ་ནི་དེ་ནས་དེ་རིང་ལམ་ལ་འཇུག་པའི་ཐོག་ལ་ཞུ་ཅེས་ཡིན་ལེ། དེ་སྐྱོད་པ་སང་དེ་ནས་སངས་རྒྱས་ཀྱིས་གསུངས་པ་ལྟར། དགེ་སློང་དག་ལོག་པའི་ལྟ་བ་ནི་ཆོས་མ་ཡིན་ལ། ཡང་དག་པའི་ལྟ་བ་ནི་ཆོས་ཡིན་ནོ། ཞེས་གསུངས་པ་ལྟར་དེ་ནས་དེ་བོ་མདོར་བསྡུས་ཤིག་བཅོས་ཏེ་ཞུ་ན་ལེ། དེ་ནས་རང་ངི་སེམས་པོ་ལོག་པའི་ཕྱོགས་ནས་དེ་ནས་བཟང་པོའི་ཕྱོགས་སུ་འགྱུར་བ་བཏང་ཅེས་ཤེས་ཟེར་ར་ནོག། དེ་ནས་དེ་ལྟར་ན་དེ་ནས་དུས་རྒྱུན་ང་དང་གོང་ས་མཆོག་གིས་གསུངས་པ་ནང་བཞིན་ཅིག་དེ་ནས་ཆོས་ཟེར་ན་དེ་ནས་ཀའོ་མི་ལ་དེ་ནས་མགོ་སྐོར་བཏང་བའི་གོ་སྐབས་སླེབས་དུས་དེ་ནས་མིའི་མགོ་སྐོར་མི་བཏང་ཅེས། དེ་ནས་མི་ལ་གནོད་སེམས་བྱེད་པའི་སྐབས་བྱུང་དུས་དེ་ནས་མི་གཞན་ལ་གནོད་སེམས་མི་བཅོ་ཅེས། དེ་ནས་འཁྲུག་འཛིང་བརྒྱབ་པའི་སྐབས་བྱུང་དུས་མི་གཞན་ལ་འཁྲུག་འཛིང་མི་རྒྱག་ཅེས་སོགས་ནི་ཆོས་ཞེས་པ་ཡིན་ལ། དེ་ནས་ང་དང་ཚང་མ་ཆོས་བཅོ་ཡོད་ཟེར་ཡིན་ཞིག་ནང་དེ་ནས་མཆོད་ཁང་ན་འདུག་སྟེ་མིག་བཙུམ་སྟེ་དེ་ནས་ཁ་འདོན་འདོན་ཅེས་དང་དེ་ནས་སྔགས་བགྲང་ཅེས་དང་དེ་ནས་སྒོམ་རྒྱབ་ཅེས་སོགས་བཅོ་ནང་དེ་ནས་སྤྱིར་བཏང་ངི་མི་ཚེ་སྐྱེལ་བའི་སྐབས་སུ་དེ་ནས་ང་དང་རང་ཆགས་སྡང་རྨོངས་གསུམ་གྱི་དབང་དུ་སྐྱོད་ན་ཡང་ན་ཆ་ན་དེ་ནས་དེ་བོ་ལ་དམ་པའི་ཆོས་ཞུ་ཐུབ་ཅེས་ཞིག་མ་ནོག་ལེ། དེ་ནས་དཔེ་ཅིག་ཞུ་ན་ལེ། དེ་ནས་སྨན་པོ་ཁྱེར་ཏེ་ནང་དེ་ནས་ང་དང་ཚང་མ་དེ་ནས་ན་བའི་སྐབས་སུ་མ་ནི་དེ་ནས་གཟུགས་གཞི་བདེ་ཐང་ཡིན་པའི་སྐབས་སུ་དེ་ནས་སྨན་པོ་སུའང་འདོན་ན་མ་ནོག། དེ་ནས་དེ་ན་ཙོགས་ལ་དེ་ནས་ཕྱི་ནང་ངི་རྐྱེན་འཕྲད་དེ་དེ་ནས་ཕྱི་ནང་ངི་རྐྱེན་འཕྲད་དེ་དེ་ནས་རང་ཆགས་སྡང་རྨོངས་གསུམ་གྱི་དབང་དུ་གྱུར་བའི་རང་ཆགས་སྡང་རྨོངས་གསུམ་གྱི་དབང་དུ་ཆ་བའི་སྐབས་སུ་ཡང་ན་རང་ཆགས་སྡང་རྨོངས་གསུམ་གྱི་དབང་དུ་གྱུར་བའི་དུས་སུ་དེ་ནས་དེ་བོ་ནོར་ཏེ་ཡིན་མཁན་པོ་རང་ངི་དྲན་ཤེས་ལ་དེ་ནས་ཧ་གོ་སྟེ་དེ་ནས་དེ་ལ་ལྡོག་སྟེ་དེ་ནས་ལམ་བཟང་པོ་ཞིག་ག་ཡང་ན་ལམ་རྒྱལ་ལ་ཞིག་ག་སྐྱོད་ཅེས་པོ་དེ་ནས་ང་དང་ཚང་མ་དེ་ནས་ང་དང་ཆོས་ཞུ་མཁན་ཚང་མའི་ཕིའ་དེ་བོ་ལས་འགན་ཆེན་མོ་ཞིག་གྱུར་ཏེ་ཡོད་དེ་ནོག་ལེ། དེ་སྐྱོད་པ་སང་དེ་ནས་ང་དང་ཚང་མ་མཁྱེན་མཁྱེན་པ་ཡིན་ནོག། ང་དང་ཚང་མ་ཞུ་དགོས་ཤེས་ཤིག་མེད་ཀྱག། འགྲོ་བ་ཐམས་ཅད་བདེ་བ་འདོད་པ་དང་དེ་ནས་སྡུག་བསྔལ་འདོད་ད་མ་ནོག། དེ་བོ་ཞུ་དགོས་ཤེས་ཤིག་མེད་ཀྱག། ཚང་མ་མཁྱེན་ཏེ་ནོག། དེ་ཡང་དེ་ནས་བདེ་བ་འདོད་པ་དེ་ནས་མི་ཙམ་མ་ཟད་དེ་ནས་ཐ་ན་སྲོག་ཆགས་འབུ་སྲིན་ཕྲ་མོ་ཚང་མའང་དེ་ནས་བདེ་བ་ཞིག་མ་གཏོགས་སྡུག་བསྔལ་འདོད་ད་མ་ནོག། དེ་ནས་ཀ་ཟུག་ག་མཁས་པ་དགེ་འདུན་ཆོས་འཕེལ་ལས་གསུངས་ཏེ་ཡོད་མཁན་ནང་བཞིན་ཅིག་ལེ། སྲོག་ཆགས་གྲོག་མ་མིག་མེད་བདེ་བའི་ཆེད་དུ་རྒྱུག། ས་ལ་ས་བུ་གང་མེད་བདེ་བའི་ཆེད་དུ་རྒྱུག། མདོར་ན་འཇིག་རྟེན་ཐམས་ཅད་བང་བསྒྲིགས་ཏེ་གཅིག་ནས་གཅིག་མགྱོགས་བདེ་བའི་ཆེད་དུ་རྒྱུག། སྐྱོད་པ་སང་དེ་ནས་ང་དང་སུ་དང་སུ་ཡིན་ན་ང་དང་ཚང་མ་དེ་ནས་བདེ་བ་དགོས་ཟེར་སྡུག་བསྔལ་མི་དགོས་ཞུ་ནོག་པ། ཡིན་ན་ཡང་དེ་ནས་སྡུག་བསྔལ་ལས་མཇུག་མ་ནས་སྐྱོད་མཁན་ནང་སྡུག་བསྔལ་ལས་མཇུག་མ་ནས་རྒྱུག་མཁན་པོའང་དེ་ནས་ང་དང་རང་ཡིན་ནོག། ཀ་ཟུག་ག་སློབ་དཔོན་ཞི་བ་ལྷས་དེ་ནས་སྤྱོད་འཇུག་ནང་གོ་གསུངས་ཏེ་ཡོད་མཁན་ནང་བཞིན་ཅིག། སྡུག་བསྔལ་འདོར་དུ་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག། བདེ་བ་འདོད་ཀྱང་གཏི་མུག་སྟེ། རང་གི་བདེ་བ་དགྲ་ལྟར་འཇོམས་ཞེས་གསུངས་པ་ནང་བཞིན་ཅིག་ཏེ་ནེ་ང་ཏང་ཚང་མ་བདེ་བ་དགོས་སེན་སྡུག་བསྔལ་མི་དགོས་བསམ་མ་ཡོད་ན། ཏེ་ནེ་ང་ཏང་བདེ་བ་འབྱུང་ང་ལ་དང་པོ་ང་ཏང་སྡུག་བསྔལ་པོ་མེད་ཁན་ཅོ་དགོས། ཏེ་ནེ་ང་ཏང་སྡུག་བསྔལ་པོ་མེད་ཁན་ཅོ་ལ་དང་པོ་ང་ཏང་སྡུག་བསྔལ་ལི་རྩ་བ་བོ་ཀ་ནེ་འབྱུང་སྟེ་ཨིན། ཏེ་བོ་ཧ་གོ་དགོས། ཏེ་སྡུག་བསྔལ་ལི་རྩ་བ་བོ་ང་ཏང་ཏེ་ནེ་མ་ཤེས་པ་མ་རིག་པ་དང་ཏེ་ནེ་མ་ཤེས་པའི་དབང་གིས་འབྱུང་ང་ནོག། ཏེ་ནེ་ཏེ་བོ་འཇོམས་མ་ལ་ཏེ་ནེ་ང་ཏང་སངས་རྒྱས་སི་གསུངས་པའི་ཏེ་ནེ་བཀའ་དང་བསྟན་བཅོས་ཚང་མ་ཏེ་ནེ་ཐོས་བསམ་སྒོམ་གསུམ་མཛད་དགོས་ཤེས་པོ་ཁག་ཅན་ཞིག་ཨིན་ནོག་བསམ་མ་རག་ལེ། ཏེ་མན་པའང་ཏེ་ནེ་ང་ཏང་ཚང་མ་ཏེ་ནེ་མཁས་པ་མང་པོ་ཞིག་གི་གསུང་ངིན་ཞིག་ཡོད་དེ་ནོག་ལེ། ཏེ་སྐྱོད་པ་སང་ཏེ་ནེ་ང་ཏང་ཚང་མ་ཏེ་ནེ་རང་གཞན་ཚང་མའི་ཆེད་དུ་ཏེ་ནེ་བདེ་བ་ཞིག་འབྱུང་ཅེས་ཤིག་ཏེ་ནེ་བདེ་བ་འབྱུང་ཅེས་ཤིག་སྡུག་བསྔལ་མི་འབྱུང་བའི་ཐབས་ཤིག་ཅོ་དགོས་ས་ནོག། ཏེ་ནེ་ཀ་ཟུག་ག་ཏེ་ཐབས་ཏེ་ནེ་ཏེ་ལམ་བཟང་པོ་ཏེ་ནེ་ཏེ་ཐབས་བཟང་མོ་ཀ་ཟུག་ཅོ་ཨིན་ཞུ་ན་ལེ། ཏེ་ནེ་ཚང་མའི་སང་ཐབས་རྒྱལ་ཤོས་པོ་ཡང་ན་ཐབས་བཟང་མོ་ཡང་ན་ཐབས་བཟང་པོ་ཁྱེར་ཏེ་ན་ཏེ་ནེ་ཆོས་ཨིན་ནོག་ལེ། དེ་ལྟ་ན་དེ་ཡང་ཏེ་ནེ་རྟེན་འབྲེལ་བསྟོད་པ་ལས། མཛད་པ་ཀུན་ལ་གསུང་གིས་ནི། མཛད་པ་མཆོག་ཡིན་དེ་ཡང་ནི། ཞེས་གསུངས་པ་ནང་བཞིན་ཞིག་ཏེ་ནེ་བདག་ཅག་སྟོན་པ་བཅོམ་ལྡན་འདས་སི་གདུལ་བྱ་རྣམས་ཀྱི་ཆེད་དུ་ཏེ་ནེ་མཛད་པ་འཕྲིན་ལས་མང་པོ་ཞིག་མཛད་དེ་ཡོད་དེ་ནོག། ཏེ་ནེ་ཏེ་མཛད་པའི་ནང་ནའང་ཏེ་ནེ་གསུང་གི་མཛད་པ་ནི་ཏེ་ནེ་མཛད་པ་མཆོག་ཏུ་གྱུར་པ་ཞིག་ཨིན་ནོག་ལེ། དེ་ལ་ཏེ་ནེ་དམ་པའི་ཆོས་ཞུ་ནོག། ཏེ་ནེ་ཏེ་ཡང་ཏེ་ནེ་གསུང་གི་མཛད་པའོ་ཡུལ་ཝཱ་ར་ཎ་སི་རུ་གསུངས་པའི་ཏེ་ནེ་བདེན་བཞིའི་སྐོར་པོ་ཨིན་ནོག་ལེ། ཏེ་བདེན་པ་བཞི་བོ་ཅི་ནོག་ཞུ་ན་ལེ། དང་པོ་སྡུག་བསྔལ་བདེན་པ། གཉིས་པ་ཀུན་འབྱུང་བདེན་པ། གསུམ་པ་འགོག་པའི་བདེན་པ། བཞི་པ་ལམ་གྱི་བདེན་པ། ཏེ་ཏེ་བོ་བདེན་པ་བཞི་བོ་ཨིན་ནོག་ལེ། ཏེ་ནེ་ཏེ་བདེན་པ་བཞིའི་ནང་ནའང་ཏེ་ནེ་དང་པོ་ང་ཏང་ཏེ་ནེ་ཅི་གསུངས་སེ་ཡོད་དེ་ནོག་ཟེར་ན། ཏེ་བདེན་པ་བཞིའི་ནང་ནའང་ཏེ་ནེ་དང་པོ་ང་ཏང་སྡུག་བསྔལ་བདེན་པའོ་གསུངས་སེ་ཡོད་དེ་ནོག། ཏེ་ནེ་ང་ཏང་ཚང་མ་ཏེ་སྡུག་བསྔལ་ལས་ཐར་ཅེས་སི་ཕི་ཡ་ཏེ་ནེ་གོ་མ་རང་ཏེ་སྡུག་བསྔལ་བོ་ཅི་ཨིན་ཟེར་ཁན་བོ་རང་ང་ཧ་གོ་དགོས། ཏེ་ནེ་ཏེ་ཧ་གོ་བ་ནང་མཉམ་པོ་ཏེ་ནེ་ཏེ་སྡུག་བསྔལ་བོ་བཙལ་ཅེས་ཏེ་སྡུག་བསྔལ་ལི་རྒྱུ་བཙལ་ཅེས་ལ་ཏེ་ནེ་འབད་བརྩོན་ཅོ་འ་ནོག་ལེ། ཏེ་ནེ་ཏེ་འབད་བརྩོན་ཅོ་འ་ནང་མཉམ་པོ་ནམ་ཞིག་ཏེ་རྒྱུ་ཧ་གོ་བ་ནང་མཉམ་པོ་ཏེ་ནེ་ང་ཏང་ཏེ་ནེ་ལམ་བཟང་པོ་ཞིག་ཡང་ན་ལམ་རྒྱལ་ལ་ཞིག་ཏེ་ནེ་བསྟན་ན་ནོག་ལེ། ཏེ་ནེ་ཀ་ཟུག་ག་རྒྱུད་བླ་མའི་ནང་ཀོ་གསུངས་ཏེ་ཡོད་ཁན་ནང་བཞིན་ཅིག་ཏེ་བདེན་པ་བཞི་ཡ་དཔེ་སྦྱར་ཏེ་ཞུ་ན་ལེ། ནད་ནི་ཤེས་བྱ་ནད་ཀྱི་རྒྱུ་ནི་སྤང་བྱ་ལ། དེས་ན་ཐོབ་བྱ་སྨན་ནི་བསྟེན་པར་བྱ་བ་ལྟར། སྡུག་བསྔལ་རྒྱུ་དང་དེ་འགོག་པ་དང་དེ་བཞིན་ལམ། ཤེས་བྱ་སྤང་བྱ་རིག་པར་བྱ་ཞིང་བསྟེན་པར་བྱ། ཞེས་གསུངས་པ་ནང་བཞིན་ཅིག་ཏེ་ནེ་དཔེར་ན་ཏེ་ནེ་ང་ཏི་ནད་པ་ཞིག་ལ་མཚོན་ན་ལེ། ཏེ་ནེ་ནད་པ་བོ་ཏེ་ནེ་ཏེ་ནད་པོ་གོ་མ་ནད་པོ་ཧ་གོ་ལ་གོ་མ་ང་ཏང་སྨན་པ་ཞིག་བསྟེན་དགོས། ཏེ་སྨན་པ་བོ་བསྟེན་ཏེ་ཏེ་ནེ་ཏེ་རང་ངི་ཏེ་ནད་པོ་ཅི་ཨིན་ཏེ་རང་ཧ་གོ་དགོས། ཏེ་ཏེ་ཧ་གོ་ནང་མཉམ་པོ་ཏེ་ནེ་ཡང་ཏེ་རྒྱུ་བཙལ་ལ་ནོག། རྒྱུ་བཙལ་ཅེས་ལ་འབད་བརྩོན་ཅོ་འ་ནོག། ཏེ་ཏེ་ནམ་ཞིག་ཏེ་རྒྱུ་ཧ་གོ་ནང་མཉམ་པོ་ཏེ་ནེ་ང་ཏང་ནད་པོ་རྒྱལ་ལ་ལ་ཡང་ན་ནད་པོ་ཕན་ཅེས་སི་ཕི་ཡ་ནད་པོ་མེད་ཁན་ཅོ་ལ་ཏེ་ནེ་ཐབས་སྨན་ན་བསྟེན་ན་ཙོགས་ལ་ཏེ་ནེ་ང་ཏང་ཏེ་ནེ་སྡུག་བསྔལ་བོ་ཤེས་ཏེ་སྡུག་བསྔལ་བོ་ཧ་གོ་སྟེ་ཏེ་ནེ་ང་ཏང་སྡུག་བསྔལ་བོ་ཏེ་ནེ་མེད་ཁན་ཅོ་ལ་ཏེ་ནེ་ང་སྡུག་བསྔལ་བོ་སེལ་ཅེས་སི་ཕི་ཡ་ཏེ་ནེ་ང་ཏང་ཏེ་ནེ་ལམ་དམ་པའི་ཆོས་ལ་བསྟེན་དགོས་ས་ནོག་ལེ། ཏེ་ཏེ་མན་པ་ཏེ་ནེ་མདང་དེ་རིང་ང་ཏང་ཚང་མ་ཏེ་ནེ་མཁྱེན་ཏེ་ནོག། ཏེ་ནེ་མདང་དེ་རིང་འཛམ་གླིང་ནང་ཀོ་ག་ཏེ་ནེ་ཏོག་དབྱིབས་ནད་ཡམས་ཡང་ན་ཀོ་རོ་ན་བྷ་རས་ཞུ་ཁན་བོ་མང་པོ་ཞིག་འཕེལ་ལེན་ཡོད་དེ་ནོག་ལེ། ཏེ་འཕེལ་ལེན་ཡོད་དེ་ནོག་ལེ། ཏེ་མཁས་པ་མང་པོ་ཞིག་ཡང་ཏེ་ནེ་ཏེ་ནད་དེ་རྒྱུ་དག་ས་ཚུགས་པ་ཧ་གོ་ཐུབ་སྐྱ་ཟེར་ན་ཧ་གོ་ཐུབ་སེ་མེད་དེ་ནོག་ལེ། ཏེ་སྐྱོད་པ་སང་ཏེ་ནེ་ཏེའོ་ནད་པོ་འགོག་ཅེས་སི་ཕི་ཡ་ཏེ་ནེ་དམིགས་བསལ་ལེ་སྨན་ཅིག་ཡང་མེད་དེ་ནོག་ལེ། ཏེ་སྐྱོད་པ་སང་ཏེ་ནེ་ཨིན་ན་ཡང་ཏེ་ནེ་ནད་རྒྱལ་ཅེས་སི་དམིགས་བསལ་ལེ་སྨན་ཅིག་མེད་ནའང་ཡང་ཏེ་ནེ་ཨི་ནད་པོ་མང་ཉུང་ཀ་ཟུག་ཞིག་རྒྱལ་ནའང་ཏེ་ནད་པོ་ཁྱེར་ཏེ་ན་རྒྱལ་ལེན་རྒྱལ་ལེན་ཡོང་སེ་ནོག་ལེ། ཏེ་དམིགས་བསལ་ལེ་ལ་དྭགས་ཁྱེར་ཏེ་ན་ཏེ་ནེ་མང་ཞིག་རྒྱལ་ཏེ་ནོག་ལེ། ཏེའོ་ཁྱེར་ཏེ་ན་ཏེ་ནེ་ང་ཏང་མི་གཅིག་ནེ་གཅིག་སེམས་གསོ་བཏང་སྟེ་ཏེ་ནེ་ཏེའོ་ཁྱེར་ཏེ་ན་ཆོས་སི་བྱིན་རླབས་ཤིག་འཇུག་སྟེ་མ་ནེ་ཧེ་ས་མ་རག་ལེ། སྐྱོད་པ་སང་ཏེ་ནེ་ཆོས་ཤེས་ཁན་ཞིག་ཨིན་ན་ལེ། གལ་ཏེ་ཆོས་སི་དོན་པོ་ཡང་ན་ཤེས་ཁན་ཞིག་ཡང་ན་དོན་རྟོགས་ཁན་ཞིག་དོན་པོ་ཧ་གོ་ཐུབ་ཁན་ཞིག་ཨིན་ན་ལེ། ཏེ་ནེ་ཏེ་མི་ལ་ན་ཚ་ཞིག་བྱུང་ནའང་ཏེ་ནེ་ན་ཆོས་ཤེས་ཁན་དང་མ་ཤེས་ཁན་གཉིས་ཀྱི་ནང་ནེ་ཁྱད་པར་ཆེན་མོ་ཞིག་ཡོད་དེ་ནོག་ལེ། ཏེ་ནེ་ཏེའོ་ཁྱེར་ཏེ་ན་ཏེ་ནེ་ང་ཏང་ན་ཚ་བོ་ཏེ་ནེ་ཆོས་ཤེས་ཁན་ཞིག་ཨིན་ན་ཏེ་ནེ་རང་ང་ཏེ་ན་ཚ་བོ་ཨིན་ནའང་ཏེ་ནེ་ཏེའོ་ཀ་ཟུག་ག་སེལ་དགོས་ཤེས་ཏེའོ་རང་ང་ཧ་གོ་ག་ནོག་ལེ། ཏེ་སྐྱོད་པ་སང་ཏེ་ནེ་ལུས་སེམས་གཉིས་ཀྱི་སྡུག་བསྔལ་ཆེ་ཆུང་ཀ་ཟུག་ཞིག་བྱུང་ནའང་ཏེ་ནེ་ཆོས་ཤིག་ཧ་གོ་ནང་མཉམ་པོ་ཏེ་ནེ་ཏེ་སེལ་ཅེས་ལ་ཡང་ན་ཏེའོ་མེད་ཁན་ཅོ་ལ་ཏེ་ནེ་རང་ང་ཏེའོ་ལས་སླ་མོ་ཨིན་ནོག་ལེ། སྐྱོད་པ་སང་ཏེ་ནེ་ཀ་ཟུག་ག་ཏེ་ནེ་ཆོས་ཧ་མ་གོ་ཁན་ཞིག་ཡང་ན་ཆོས་སི་དོན་མ་རྟོགས་ཁན་ཞིག་ཨིན་ན་ཏེ་ནེ་ཏེ་མི་ལ་ན་ཚ་ཞིག་བྱུང་ནའང་ལུས་ལ་ན་ཚ་ཞིག་བྱུང་ནའང་ཏེ་ལ་ན་ཚ་བོ་ལུས་ལ་ན་ཚ་མ་ཚད་ཏེ་ནེ་སེམས་མི་ན་ཚ་བོའང་ཏེ་ནེ་བཟོད་མ་ཐུབ་པ་སང་ཏེ་ནེ་སེམས་ལ་ཏེ་ནེ་སྡུག་བསྔལ་ཞིག་དཀའ་ངལ་ཞིག་མང་པོ་ཞིག་མྱོང་ང་ནོག། བདེ་བ་འབྱུང་ང་མ་ནོག། ཁོ་སྡུག་བསྔལ་བོ་མ་རེ་ཡོང་ང་ནོག་ལེ། ཏེ་ནེ་ཡང་ཆོས་སི་དོན་ཧ་གོ་ཁན་ཞིག་ཆོས་སི་དོན་རྟོགས་ཐུབ་ན་ཏེ་ནེ་ཡང་ལུས་སེམས་གཉིས་ཀྱི་ནང་ཏེ་ནེ་ཀ་བོ་ཁེ་ཏེ་ན་ཏེ་ལུས་ལ་ན་ཚ་ཞིག་བྱུང་ནའང་ཏེ་ནེ་ཏེ་བོ་སྔོན་བསགས་པའི་སྡིག་པའི་འབྲས་བུ་ཞིག་ཡིན་བསམ་ཅེས་དང་ཏེ་ནེ་འཁོར་བའི་རང་བཞིན་ཞིག་ཡིན་ཁན་བོ་ཧ་གོ་ཐུབ་པ་སང་ཏེ་ནེ་རང་ཡིད་ལ་སྡུག་བསྔལ་འབྱུང་ང་མ་ནོག་ལེ། ཏེ་ནེ་ང་ཏང་ཚང་མ་ལུས་སེམས་གཉིས་ཀྱི་ནང་ནེ་ཏེ་ནེ་སེམས་པོ་གཙོ་བོ་ཡིན་པ་སང་ཏེ་ནེ་སེམས་མ་སྡུག་བསྔལ་བོ་སེལ་ཐུབ་ན་སེམས་མའི་དཀའ་ངལ་བོ་ཡང་ན་སེམས་མའི་སྡུག་བསྔལ་བོ་སེལ་ཐུབ་ན་ཏེ་ནེ་ང་ཏང་ལུས་སི་ན་ཚ་བོ་ཏེ་ནེ་རང་བཞིན་ན་མེད་ཁན་ཆ་ཙོགས་ཤིག་ཚོར་ར་ནོག་ལེ། ཏེ་མ་ཚད་ཏེ་ནེ་མདང་དེ་རིང་ང་ཏེ་ནེ་རྒྱུ་ནོར་ལོངས་སྤྱོད་ལ་བརྟེན་ཏེ་ཡང་ཏེ་ནེ་སྡུག་བསྔལ་མྱོང་ཁན་དཀའ་ངལ་བར་དོ་ནམ་ཁན་མང་པོ་ཡོད་དེ་ནོག། སྡུག་བསྔལ་མྱོང་ཁན་མང་པོ་ཡོད་དེ་ནོག་ལེ། ཏེ་ནེ་ཏེ་བོ་སྡུག་བསྔལ་ཏེ་བོ་ཆོས་ཧ་མ་གོ་ནེ་ཡང་ན་ཆོས་སི་དོན་མ་རྟོགས་པ་མ་རྟོགས་པ་ནོག་ལེ། ཏེ་ནེ་ཏེ་བོ་སྡུག་བསྔལ་བོ་ཡང་ཏེ་ནེ་དང་དུ་ལེན་ཐུབ་པ་ནོག་ལེ། ཏེ་སྐྱོད་པ་སང་ཏེ་ནེ་ང་ཏང་ཚང་མ་ཏེ་བོ་ཧ་གོ་དགོས། ཀ་བོ་སྡིག་པ་ཅོ་ན་སྡིག་པའི་འབྲས་བུ་བོ་ང་ཏང་སྡུག་བསྔལ་ཡིན། དགེ་བའི་ལས་ཅོ་ན་ཏེ་འབྲས་བུ་བོ་ཏེ་ནེ་ང་ཏང་སྐྱིད་པོ་ཡོང་ང་ཟེར་ཁན་བོ་ཧ་གོ་དགོས། ཏེ་ནེ་ང་ཏང་ཚེ་འདི་ཁ་ང་ཏང་ཚང་མ་ཏེ་ནེ་ཅི་ས་ན་དགུ་ཐོག་ནེ་ཕུན་སུམ་ཚོགས་པ་ཞིག་དང་ཏེ་ནེ་ང་ཏང་སྐྱིད་པོ་ཡོང་ཅེས་པོ་ཏེ་ནེ་ང་ཏང་སངས་རྒྱས་སི་གསུངས་པའི་ཏེ་ནེ་བཀའ་དང་བསྟན་བཅོས་ཚང་མ་མཇལ་ཐུབ་ཅེས་པོ་ཏེ་ང་ཏང་ཚེ་སྔན་མ་ལ་ལས་རྒྱ་ལ་བསགས་པའི་འབྲས་བུ་ཞིག་ཡིན་ནོག་བསམ་མ་རག་ལེ། ཏེ་ནེ་ཚེ་ཕྱི་མའང་ཏེ་ནེ་ང་ཏང་དལ་འབྱོར་མི་ལུས་རིན་པོ་ཆེ་ཞིག་ཐོབ་དགོས་ཤེས་རག། སྐྱིད་པོ་ཞིག་དགོས་ཤེས་རག་བསམ་མ་ན་ཏེ་ནེ་ཚེ་འདི་ཁ་ཏེ་ནེ་རང་རང་སེམས་མ་བདག་པོ་བརྒྱབ་སྟེ་ཏེ་ནེ་རང་རང་དགེ་བའི་ལས་མ་རིག་མཛད་ཅེས་པོ་ལེ། ཏེ་ནེ་ཞུ་ཅེས་ལ་ཡོང་ཅེས་མ་ན་ལེ། སྔ་མ་གང་ཕྱིར་ད་ལྟའི་ལུས་ལ་ལྟོས། ཕྱི་མ་གང་འགྲོའི་ད་ལྟའི་སེམས་ལ་དྲིས། གསུངས་པ་ནང་བཞིན་ཞིག་ཏེ་ནེ་ང་ཏང་ཚང་མ་ཏེ་ནེ་ཚེ་འདི་ཁ་ཏེ་ནེ་རང་རང་སེམས་མ་བདག་པོ་བརྒྱབ་སྟེ་ཏེ་ནེ་ལས་དགེ་བའི་ཕྱོགས་མ་རིག་འབད་བརྩོན་བྱེད་ཅེས་པོ་ཁག་ཅན་ཞིག་ཡིན་ནོག་བསམ་མ་རག་ལེ། ད་ཀ་ཟུག་ག་ཆུ་མང་པོ་རག་མེད། སྤེ་ར་མང་པོ་སྤྲོད་མེད་ཞུ་ཁན་ཙོགས་ལ་ཏེ་ང་རང་གཏམ་བཤད་པོ་ཨི་ཀ་མཚམས་བོར་ཏེ་ཏེ་ནེ་ཞུ་བ་ཆུང་ཆུང་ཞིག་ཞུ་ན་ལེ། ཏེ་ནེ་ཟེར་པ་མེད་པའི་ཤིང་མེད། ནོར་འཁྲུལ་མེད་པའི་མི་མེད་ཟེར་ཁན་ཙོགས་ལ་ངས་གོང་དུ་ཅི་ཞུས་སེ་ཡོད་ན་ང་ནོར་འཁྲུལ་ཡོད། ནོར་འཁྲུལ་ཡོད་ཁན་ཚང་མ་ཆ་ལག་ནོར་འཁྲུལ་ཡོད་ན་ཏེ་ནེ་ང་དགོངས་པ་སལ་ལ་མཛད་ལེ། ཏེ་ནེ་གལ་ཏེ་ཐུབ་ན་ཏེ་ནེ་ངའི་ནོར་འཁྲུལ་བོ་ཀ་མེན་ན་བྲིས་ན་ཏེ་ནེ་ང་དང་ང་འདྲ་བ་ཚང་མ་ལ་ཕན་ཅེས་ཡིན་ནོག་བསམ་མ་རག་ལེ། ཏེ་ནེ་ཐ་མར་དགེ་བསགས་གང་བསགས་པ་དེ་ཏེ་ནེ་སྐྱབས་མགོན་རིན་པོ་ཆེ་གཙོ་བོ་བཅོས་པའི་བླ་མ་ཚང་མའི་སྐུ་ཚེ་བརྟན་ཅེས་དང་ཏེ་ནེ་དེང་སང་འཛམ་གླིང་ནང་གོ་བ་ཏེ་ནེ་ནད་ཡམས་མུ་གེ་མང་པོ་འཕེལ་ལེ་ཡོད་དེ་ནོག། ཏེ་ནེ་ཏེ་ཚང་མ་འཇོམས་ཅེས་སི་སྨོན་ལམ་བསྔོ་བ་སྨོན་ལམ་དང་མཉམ་པོ་ཏེ་ནེ་ཐུགས་རྗེ་ཆེ། ཚང་མ་ལ་ཇུ་ལེ། ཏེ་ནེ་ཨ་ནེ་ལེ་ཇུ་ལེ། ཏེ་ནེ་ཉེ་རང་ངི་ཏེ་ནེ་ཆོས་དགོས་ཤེས་པའི་རྒྱུ་མཚན་ཡང་ན་ཆོས་པོ་མི་ཚེ་